ᱥᱟᱱᱟᱢ ᱠᱚ ᱡᱚᱦᱟᱨ᱾ ᱛᱮᱦᱮᱧ ᱫᱚ ᱩᱫᱽᱲᱟ ᱵᱟᱡᱟᱨ ᱵᱚ ᱥᱮᱴᱮᱨ ᱟᱠᱟᱱᱟ᱾ ᱱᱚᱰᱮ ᱵᱚᱱ ᱧᱮᱞ ᱫᱟᱲᱮᱭᱟᱜ ᱠᱟᱱᱟ ᱵᱚᱭᱦᱟ᱾ ᱢᱚᱭᱩᱨᱵᱷᱚᱸᱡᱽ ᱟᱹᱭᱩᱨ ᱛᱮ ᱱᱚᱣᱟ ᱠᱷᱟᱹᱛᱤᱨ ᱵᱚ ᱥᱮᱴᱮᱨ ᱟᱠᱟᱱᱟ᱾ ᱥᱚᱨᱚᱥᱚᱛᱤ ᱢᱮᱞᱟ ᱦᱩᱭᱩᱜ ᱠᱟᱱ ᱫᱚ ᱵᱤᱱᱟᱹ ᱯᱟᱨᱢᱤᱥᱚᱱ, ᱥᱚᱵ ᱠᱚᱞᱮᱠᱴᱚᱨ ᱯᱟᱨᱢᱤᱥᱚᱱ ᱵᱟᱭ ᱮᱢ ᱟᱠᱟᱫᱼᱟ, ᱥᱮ ᱠᱚᱞᱮᱠᱴᱚᱨ ᱥᱚᱵ ᱯᱟᱨᱢᱤᱥᱚᱱ ᱵᱟᱹᱠᱤᱱ ᱮᱢ ᱟᱠᱟᱫᱼᱟ, ᱚᱠᱟ ᱦᱤᱥᱟᱹᱵ ᱛᱮ ᱦᱩᱭᱩᱜ ᱠᱟᱱᱟ, ᱚᱱᱟᱜᱮ ᱛᱷᱟᱱᱟ ᱚᱫᱷᱤᱠᱟᱨᱤ ᱢᱤᱫᱴᱮᱱ ᱢᱮᱢᱳᱨᱟᱱᱰᱟᱢ ᱮᱢ ᱦᱩᱭᱩᱜᱼᱟ ᱟᱨ ᱠᱳᱭᱯᱷᱚᱛ ᱠᱚᱭ ᱦᱩᱭᱩᱜᱼᱟ, ᱚᱠᱟ ᱦᱤᱥᱟᱹᱵ ᱛᱮ ᱦᱩᱭᱩᱜ ᱠᱟᱱᱟ᱾ ᱥᱟᱶᱛᱮ ᱢᱤᱫ ᱱᱟᱣᱟ ᱜᱮ ᱟᱰᱤᱥᱚᱱᱟᱞ ᱥᱚᱵ ᱠᱚᱞᱮᱠᱴᱚᱨ ᱠᱤᱱ ᱥᱮᱴᱮᱨᱚᱜ ᱠᱟᱱᱟ, ᱩᱱᱠᱤᱱ ᱵᱚ ᱥᱟᱹᱜᱩᱱ ᱫᱟᱨᱟᱢ ᱠᱤᱱᱟ᱾ ᱟᱨ ᱱᱤᱛᱚᱜ ᱫᱚ ᱡᱟᱠ ᱡᱚᱢᱚᱠ ᱮᱱᱮᱡ ᱥᱮᱨᱮᱧ ᱟᱛᱮᱫ ᱱᱤᱛᱚᱜ ᱫᱚ ᱛᱷᱟᱱᱟ ᱥᱮᱫ ᱪᱟᱞᱟᱣ ᱦᱩᱭᱩᱜ ᱠᱟᱱᱟ᱾ ᱠᱟᱹᱴᱤᱡ ᱜᱚᱢᱠᱮ, ᱚᱱᱟ ᱪᱮᱛᱟᱱ ᱠᱟᱹᱴᱤᱡ ᱫᱚᱦᱚᱭ ᱢᱮ, ᱢᱟ᱾ ᱞᱟᱭᱤᱱ ᱛᱮ, ᱞᱟᱭᱤᱱ ᱛᱮ᱾ ᱜᱚᱢᱠᱮ, ᱫᱤᱯᱤᱞ ᱠᱮᱫ᱾ ᱫᱤᱯᱤᱞ ᱫᱚ ᱵᱟᱹᱞᱤᱧ ᱫᱤᱯᱤᱞ ᱟᱠᱟᱫᱼᱟ, ᱟᱫᱚ ᱱᱤᱛᱚᱜ ᱫᱚ ᱩᱫᱽᱲᱟ ᱛᱷᱟᱱᱟ ᱞᱮ ᱥᱮᱴᱮᱨ ᱟᱠᱟᱱᱟ᱾ ᱱᱚᱰᱮ କମର୍ସିଆଲ କାମ କରୁଛନ୍ତି, ଯୋଉଟା କି କଲେକ୍ଟର ମନା କରିଛନ୍ତି, ସବ୍ କଲେକ୍ଟର ମନା କରିଛନ୍ତି କି ପରମିଶନ ବୋଲି କିଛି ଜିନିଷ ନାହିଁ, ତଥାପି ଏମାନେ ଅନନେସେସାରି କରୁଛନ୍ତି। ତେଣୁ ଆପଣମାନଙ୍କୁ ତ ଇନଫର୍ମେସନ ଅଲରେଡ଼ି ହେଇସାରିଥିବ, ତେଣୁ ଆଜି ପର୍ଯ୍ୟନ୍ତ ନ ହେଇବାର କାରଣଟା ଆପଣମାନେ ଆମକୁ ଜଣେଇବେ। କାହିଁକି ଆପଣ କରିପାରୁନାହାନ୍ତି ଯେ ଅର୍ଡର ହେଲା ପରେ ବି? ସେଟା ହେଉଛି ଭାଇଟାଲ କଥା। ତେଣୁ ଆପଣଙ୍କ ମହୋତ୍ସବଟା ତ ସେ ଗଭର୍ଣ୍ଣମେଣ୍ଟ ପ୍ରୋଗ୍ରାମ 3 ଦିନ ପାଇଁ ରଖାହେଇଛି, 5, 6, 7, କାଲି ଉଦଯାପନୀ ଅଛି। କିନ୍ତୁ ଏଇ ଯୋଉ ଆପଣଙ୍କର ମେଳା ଫେଳା ହଉଛି, ସେଟା ଆପଣଙ୍କର କମର୍ସିଆଲି ଯୋଉଟା ଷ୍ଟାଣ୍ଡିଂ ସର୍କୁଲାର ଅଛି କି ଆପଣଙ୍କ ପାଖରେ? ସେଟା ତ 7 ତାରିଖ ପରେ କନସିଡରେସନ ଅଛି ନା। ନା, ନା, 7 ତାରିଖ ମାନେ ଆଜି କେତେ ତାରିଖ? 6 ହେଲା। ହଁ, 6 ହେଲା। କାଲି ପରେ ଜଣା ପଡ଼ିବ। ହଁ, ଶୁଣନ୍ତୁ। ନାଇଁ, ନାଇଁ, ସେମାନେ ମହୋତ୍ସବ ଏଇଟା ସାର୍ ହବନି, ସେମାନେ ପୁଣି ଯୋଜନା ଚଲେଇଛନ୍ତି, ତେଣୁ ଆପଣମାନେ ନବା କଥା। ହଁ, ସେଇଟା ଆମ କିନ୍ତୁ ଆପଣମାନେ କ'ଣ ପାଇଁ ନେଇନାହାନ୍ତି? ତେଣୁ ଆମେ ସାର୍, ଟିକେ ଆଉ ଟିକେ କଥାଟା ବୁଝନ୍ତୁ, ଶୁଣନ୍ତୁ, ଆଉ ଟିକେ କଥାଟା ବୁଝନ୍ତୁ ଯେ ମୋର କହିବା କଥା ଯେ ଏଠି ଯୋଉ ମହୋତ୍ସବ ପାଇଁ ଯୋଉ 3 ଦିନିଆ ପାଇଁ ଯୋଉ ଗଭର୍ଣ୍ଣମେଣ୍ଟରୁ କି ଆମର ପ୍ରାୟ ଇଏ କଲେକ୍ଟର ଦ୍ୱାରା ଯୋଉ ଯେଟା ମାନେ ପରମିଶନ କରାଯାଇଛି, ଏଠି ଯୋଉ ଷ୍ଟଲ୍ ବସିବା, ଏଇ ଯୋଉ କମର୍ସିଆଲ ଷ୍ଟଲ୍ ବସିବା ପାଇଁ ବ୍ୟବସ୍ଥା ଅଛି କି ତା? ନା, କମର୍ସିଆଲ ଷ୍ଟଲ୍ ତ ନାହିଁ। ତାହେଲେ ଏଇଟା ଅଛି ନ ଅଛି? ନାହିଁ, ଆପଣ କେମିତି କହୁଛନ୍ତି ଏଇଟା ଅଛି? ଅଛି। ତାକୁ ଭେରିଫାଇ କରିବୁ। ତେଣୁ ଭେରିଫାଇ କେତେବେଳେ କେବେ ସାର୍ କରିବେ? ସରିଗଲା ପରେ କରିବେ। ଗୋଟେ ଦିନ ତ ଚାଲିଗଲା। କେତେବେଳେ କରିବେ ଆପଣ? ସେଇଟା ଆପଣଙ୍କୁ ଆମେ ସାଥିରେ ନେଇକି ଖାଲି ଆମର ଦାୟିତ୍ୱ ନା, ତାଙ୍କର ବି ଦାୟିତ୍ୱ ରହୁଛି। ନା, ନା, ଦାୟିତ୍ୱ ଆପଣଙ୍କ। ସବ୍ କଲେକ୍ଟର, ତାଙ୍କର ଡେପୁଟି କଲେକ୍ଟର, ତାଙ୍କର ଏକ୍ଜିକ୍ୟୁଟିଭ ମାଜିଷ୍ଟ୍ରେଟ, ତାଙ୍କର ବି ଦାୟିତ୍ୱ ରହୁଛି। ନା, ନା, ସେମାନେ ତ ଦେଇନାହାନ୍ତି। କୋଉଟା? ସେଟା ଦେଇନାହାନ୍ତି ସାର୍। ଉଠେଇବା ଦାୟିତ୍ୱ ତାଙ୍କର ବି ରହୁଛି। ନା, ନା, ସେମାନେ ଏଭିକ୍ସନ କରିବେ, ଆମେ ସାଙ୍ଗରେ ଯିବୁ ପୋଲିସ ଫୋର୍ସ। ଆମେ ଅଛୁ, ଆମେ ଚାଲନ୍ତୁ। ନା, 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 ସେମିତି ହେଇପାରିବନି। ଏକ୍ଜିକ୍ୟୁଟିଭ ମାଜିଷ୍ଟ୍ରେଟ ଯିବେ, ଆମେ ଯିବୁ। ଏକ୍ଜିକ୍ୟୁଟିଭ ମାଜିଷ୍ଟ୍ରେଟ ଯିବେ, ତାଙ୍କ ଡେପୁଟି କଲେକ୍ଟର କିଏ, ସବ୍ କଲେକ୍ଟର, ସିଏ ଯିବେ ନ ଯିବେ ମୁଁ ଜାଣିନି। ତାଙ୍କର କିଏ ଏକ୍ଜିକ୍ୟୁଟିଭ ମାଜିଷ୍ଟ୍ରେଟ ଚାଲନ୍ତୁ, ଆମେ ଫୋର୍ସ ଦବୁ। ତେଣୁ ଆପଣ କାହିଁକି ଏତେ ଲିଙ୍ଗରିଂ କଲେ? ଆମେ ତାକୁ ଜଣେଇ ଦେଇଛୁ ଚିଠି କରିକି। ଆମେ କାହାକୁ ଜଣେଇଛୁ? ମୁଁ ତ ବର୍ତ୍ତମାନ ପଚାରୁଥିଲି। ସବ୍ କଲେକ୍ଟର ଜଣେଇ ଦେଇଛୁ ଆମେ। ଶୁଣନ୍ତୁ ସାର୍, ଆପଣ ସେଟା ଜଣେଇ ଦେଲେ, କିନ୍ତୁ ଆପଣଙ୍କୁ ଶୁଣନ୍ତୁ, ମୁଁ କହିଲି ଆମର ଭାଙ୍ଗିବା ଦାୟିତ୍ୱ, ଉଠିବା ଦାୟିତ୍ୱ ଆମେ। ସବ୍ କଲେକ୍ଟର ଯିବେ କି ତାଙ୍କର ଏକ୍ଜିକ୍ୟୁଟିଭ ମାଜିଷ୍ଟ୍ରେଟ ଯିବେ, ଆମେ ଫୋର୍ସ ତାଙ୍କ ସହିତ ଯିବୁ, କୋଉଟା ଉଠିବେ କ'ଣ କରିବେ ତାଙ୍କ ଦାୟିତ୍ୱ, ଆମେ ଫୋର୍ସ ଦବୁ। ହେଲା? ନା, ଆମେ ଯୋଉ ଆସିଛୁ, ଆମେ ଯୋଉ ଜନସାଧାରଣ ଯୋଉମାନେ ଆସିଛୁ, ସରକାରଙ୍କର ବ୍ୟବସ୍ଥାରେ ଅବ୍ୟବସ୍ଥାରେ ଯୋଉଟା କାମ କରୁଛି, ଆମେ ଯାହାର ଡ୍ୟୁଟି ଯୋଉଟା କହିଲେ ତ ମୁଁ ଶୁଣିଲି। ହଁ, ଶୁଣିଲେ କି ଆପଣ କାର୍ଯ୍ୟକାରୀ କରନ୍ତୁ, ଆମେ କହୁଛୁ। ନା, ସେମାନେ କାର୍ଯ୍ୟକାରୀ କରିବେ, ପୋଲିସ ବାଲାଙ୍କର କାର୍ଯ୍ୟକାରୀ। ଆମେ ପୋଲିସ ଦବୁ। ନା, ପୋଲିସ ସିନା ଆପଣ ଦେବେ, କିନ୍ତୁ କାର୍ଯ୍ୟକାରୀ କରିବାର ହଉଛି ଆପଣଙ୍କ କ୍ଷମତା ପରିସର ଭିତରେ। ତାହେଲେ ଆପଣ ଏଇଠି ତାହେଲେ ଆପଣ ପଦକ୍ଷେପ ଉଠେଇବେ ନା ନାହିଁ ତାର? ଗଣ୍ଡଗୋଳ ଯିଏ କ୍ରିମିନାଲ ସେଇ କ୍ରିମିନାଲ ଯିଏ ବସିଛନ୍ତି। ଆପଣ ଦେଖୁନାହାନ୍ତି କି? ସାର୍, ଗୋଟେ ଦିନ ଲ୍ୟାପ୍ସ ହେଇଗଲାଣି। ଗୋଟେ ଦିନ ଲେଫ୍ଟ ହେଇଗଲାଣି। ଆକ୍ଚୁଆଲି ଏଟାକୁ ସେମିତି ହେଲେ କଥା ଅଡୁଆ ହେଇଯିବ ଆଜ୍ଞା। ଶୁଣନ୍ତୁ ସାର୍, ସେଟାକୁ ଷ୍ଟେ ଅଡୁଆ କରିଦେବୁ ସାର୍, ସେମିତି ହେଲେ କଥା। ଆପଣ ଦେଖି ଆଙ୍ଗୁଳି ଦେଖାନ୍ତୁ ଆଜ୍ଞା, ଆରାମସେ। ମୁଁ ବି ତ କଥା ହଉଛି, ଆପଣ ଆରାମସେ କଥା ହଉଛି। ତ ଶୁଣନ୍ତୁ, ମୁଁ ଯେତିକି କହୁଛି ମୋ କଥା ଶୁଣନ୍ତୁ। ଏଥିରେ କେବଳ ଆମର ଦାୟିତ୍ୱ ନୁହେଁ, ପୁଲିସର ଦାୟିତ୍ୱ ହେଲା ଲ ଆଣ୍ଡ ଅର୍ଡର କରିବ। କୋଉଠି ଅସୁବିଧା ସୁବିଧା ହେଲା ସେମାନେ ଲ ଆଣ୍ଡ ଅର୍ଡର ତ ଆପଣ କରିବା କଥା। ମୋ କଥାଟା ଶୁଣି ସାରନ୍ତୁ। ସେମାନେ ମାଗିଛନ୍ତି, ଆମେ ଦେଇଛୁ, କିନ୍ତୁ କୋଉଠି ଇଲିଗାଲ ହଉଛି, କୋଉଠି କୋଉଟା ବସିବା କଥା, ସେଟା ତାଙ୍କର ରେଭିନ୍ୟୁ ବାଲାଙ୍କ ଦାୟିତ୍ୱ। ଶୁଣନ୍ତୁ, ଆପଣମାନଙ୍କୁ କେହି ଦେଇନାହାନ୍ତି, ଏନଓସି ଦେଇଛନ୍ତି, ନୋ ଅବଜେକ୍ସନ ସାର୍ଟିଫିକେଟ କେହି ଦେଇନାହାନ୍ତି। ସେଟାକୁ ସାର୍, ଆକ୍ଚୁଆଲି ହାଇସ୍କୁଲର ଜାଗା ସେଟା। ଯଦି ଏନଓସି ଦେଇନାହାନ୍ତି, କଲେକ୍ଟର କେମିତି ପରମିଶନ ଦେଲେ? କଲେକ୍ଟର ପରମିଶନ ଦେଇନାହାନ୍ତି। ଆମେ କଲେକ୍ଟର ସହିତ କଥାବାର୍ତ୍ତା ହେଇଛୁ ନା, ଏବେ କଥା ହେବି। ଅଛି, ପରମିଶନ ଅଛି। ନାଇଁ ସାର୍, ନାଇଁ। କଲେକ୍ଟର ଟୋଟାଲି ଦେଇନାହାନ୍ତି, ସବ୍ କଲେକ୍ଟର ଦେଇନାହାନ୍ତି, ଏନଓସି ବି ଦିଆ ହେଇନାହିଁ। 5ରୁ 7 ପର୍ଯ୍ୟନ୍ତ ପରମିଶନ ଅଛି ତାଙ୍କର। 5ରୁ 7। ଅଛି, ଶୁଣନ୍ତୁ, ଅଛି ସାର୍, ଅଛି ସାର୍, ମହୋତ୍ସବ ପାଇଁ ଅଛି। ଇଲିଗାଲ ଯୋଉ ପଟେ ହଉଛି ସେପଟେ, କମର୍ସିଆଲ ଷ୍ଟଲ୍ ଯୋଉ ବସୁଛି। ମେଳା ତ 8 ତାରିଖରୁ ଆରମ୍ଭ ନା ତାଙ୍କର? ନା, ନା, ସାର୍, କମର୍ସିଆଲ ଷ୍ଟଲ୍ ଯାକ କାହିଁକି ବସିଲାଣି? ସେଇଟା ହେଲା କଥା। ଆପଣ ତା ଉପରେ ଆକ୍ସନ ଆପଣ ମହୋତ୍ସବ କରିବେ। ଆମେ ସେଟା କରିବୁ। ଆମେ ଚିଠି କରିଦେଇଛୁ ସବ୍ କଲେକ୍ଟର। ନା, ନା, ନାଇଁ, ସବ୍ କଲେକ୍ଟର ଚିଠି କରିଛନ୍ତି। ଆରେ, ସବ୍ କଲେକ୍ଟର କହିଲା, ସେଟା ତ ପୋଲିସର କାମ। ପୋଲିସର କାମ, ଆମେ କଥାବାର୍ତ୍ତା ହେଇଛୁ। ସେ ଆମେ ତ ସବ୍ କଲେକ୍ଟର କଥା ହେଇକି ଆସିଛୁ। କଥା ହେଲେ କ'ଣ ସେ କହିଦେଲେ ହବ କି? ଯୋଉଟା ଯାହା କାମ ଆମେ ଚିଠିରେ କରେସ୍ପଣ୍ଡେନ୍ସ କରୁଛୁ, ତାଙ୍କୁ ଯାଇକି ମାଗନ୍ତୁ କ'ଣ ଆଇଆଇସି ଚିଠି କରୁଛନ୍ତି। ଆପଣ ଯାଇ ମାଗନ୍ତୁ, ମୁଁ ଦେଖେଇଦେବି ଆପଣଙ୍କୁ। ଆମେ ଆପଣଙ୍କୁ ସେଇ ଯୋଉ ସାର୍କୁଲାରଟା ଦିଅନ୍ତୁ, କ'ଣ ଆପଣଙ୍କର କ'ଣ ଦେଇଛନ୍ତି ସେଟା ଆମକୁ ଦେଖାନ୍ତୁ। ଇଏଟା ଫାଇଲଟା ଅଛି। ସେଟା ଆମକୁ ଦିଅନ୍ତୁ, ସେଟାକୁ ଆମେ ହଁ, ଦେଇଯାଅ। ସେଟା ଦିଅନ୍ତୁ। ଏଠି ଗୋଟେ କଥା ଦେଖନ୍ତୁ ସାର୍, ଆପଣ ଯେଟା, ସବ୍ କଲେକ୍ଟର ଦେଇନାହାନ୍ତି। ଶୁଣନ୍ତୁ, ମୋ କହିବା କଥା, ସାର୍ ମାନେ ବୁଝିବା ଦରକାର ଯେ ଏଠି ମହୋତ୍ସବ ପାଇଁ 3 ଦିନ ପାଇଁ ଅଲରେଡି ପରମିଶନ ପରମିଶନ ହେଇଛି, ସେଟା ଆମେ ମାନୁଛୁ। କିନ୍ତୁ ମହୋତ୍ସବ ଯୋଉ ସିଷ୍ଟମରେ କରିବା କଥା, ତାର ଯୋଉ କ୍ରାଇଟେରିଆ ରହୁଛି, ସେ ସୀମିତ ଭିତରେ କରିବାର ଆବଶ୍ୟକତା ଅଛି ଏବଂ ସେଇଟା ସମ୍ପୂର୍ଣ୍ଣ ସେଟା କମର୍ସିଆଲ ହେଇଗଲା, ସେଟା ସେ ଭିତରେ ସେ ଭିତରେ ଯୋଉ କମର୍ସିଆଲ ଢୁକିଲା ଆଜ୍ଞା, ସେଇଟା କଥା ଆମେ କହୁଛୁ। କମର୍ସିଆଲ ହଟାନ୍ତୁ, ସେଠି ଆମେ ବିଭିନ୍ନ ଜାଗାରୁ କଲ୍ ଆସିବ, ଗ୍ରାମାଞ୍ଚଳରେ ଯୋଉ ଜିନିଷ ପ୍ରଡକ୍ସନ ଆମର ପାର୍ଟ ନୁହେଁ ଆଜ୍ଞା, ସେଟା ତାଙ୍କର ରେଭିନ୍ୟୁ ଡିପାର୍ଟମେଣ୍ଟ। ତେଣୁ ଆପଣଙ୍କର ସାର୍ ବହୁତ ଭୂମିକା ଅଛି, ପୋଲିସ ମାନଙ୍କର ଭୂମିକା ବହୁତ। ଶୁଣନ୍ତୁ ସାର୍, ଆଜ୍ଞା, 144 ହେଇଛି କି ନାହିଁ? 144 ହେଇଛି। 144 କ'ଣ ଆମେ କରିବୁ? ସାର୍, ହେଇଛି ନା ନାହିଁ? ନା, ହେଇନି। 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 ଆମର ଦରକାର। ଆମେ କାହିଁ କରିବୁ ସାର୍? 144 ସେମାନେ କରିବେ ନା, ଆମେ କାହିଁ କରିବୁ? ଆରେ, ଅବଜେକ୍ସନ କଲେ ସେ କେଠି କରିବେ? ସେମାନେ କରିବେ ନା। ଅବଜେକ୍ସନ କାରଣ ଆପଣମାନେ ଷ୍ଟେପ୍ ନେଉନାହାନ୍ତି ବୋଲି 144। ସେମାନେ ଅର୍ଡର କରୁନାହାନ୍ତି, ସେମାନେ ଅର୍ଡର କରନ୍ତୁ। ଅର୍ଡର ତ ଆପଣଙ୍କର ଏସପି ତ କହିଛନ୍ତି, କହୁଛନ୍ତି ଆମେ ପରମିଶନ ଦେଇନୁ। ଏସପି ସହିତ ଆମେ ବି ଡିସ୍କସନ କରିଛୁ ସେ ବାବଦ। ଅର୍ଡର କରନ୍ତୁ। ନା, ନା, ଶୁଣନ୍ତୁ, ଆପଣଙ୍କୁ ଆମେ କହିବାର କାରଣ ହଉଛି ଏତିକି। ସମସ୍ତ ଚିଠି ତହସିଲଦାର କରାହେଇଛି, ଏନ୍ଏସି ଅଫିସର କରାହେଇଛି, ଏକ୍ଜିକ୍ୟୁଟିଭ ଅଫିସର କରାହେଇଛି, ସମସ୍ତ କରାହେଇଛି। ହେଲା। ତାହେଲେ ଆପଣ ଏଇଠୁ ପ୍ରମାଣ ହେଲେ ଯେ ଆପଣ ଯୋଉ କମର୍ସିଆଲ ଯୋଉ ଷ୍ଟଲ ଚାଲିଛି, ଯେ ଏଠି ମାନେ ଅସାମ୍ବିଧାନିକ ଭାବେ, ବେଆଇନ ଭାବେ ଯୋଉ ଚାଲିଛି, ସେଇଟା ଆମେ ସ୍ୱାଗତ କରୁଛନ୍ତି। କିଛି ନାହିଁ, କିଛି ଆମେ କାହିଁ ସ୍ୱାଗତ କରୁଛୁ? ଆଉ ଆମେ ତ ସେଇଟା ପାଇଁ ଆମେ ତ ଭାୟୋଲେସନ କରୁଛନ୍ତି, ଏଠି ପୂର୍ଣ୍ଣ ମାତ୍ରାରେ ଆମେ ଜାଣି ସାରିଲୁ, ସାର୍। ଶୁଣିବାକୁ ଚେଷ୍ଟା କରନ୍ତୁ। ହଁ, ସାର୍, ମୁଁ ପୁରା ଚିଠି ଆପଣ କପି କରିକି ନେଇଯାଅ, ଦେଖନ୍ତୁ ଚିଠି ମୁଁ ଆମେ ତ ଦେଖି ସାରିଲୁଣି। ମୁଁ କ'ଣ ଚିଠି କରିଛି ପଢ଼ନ୍ତୁ, ଆପଣ ପଢ଼େଇକି ଶୁଣେଇ ଦିଅନ୍ତୁ। ଭାୟୋଲେସନ ହଉଛି, ଆଇନଟାକୁ ଅମାନ୍ୟ। ଆପଣ ଖାଲି କହିଲେ ହବ କି? ଆପଣ ଚିଠି ପଢୁନାହାନ୍ତି, ଦେଖୁନାହାନ୍ତି। ସେଟା ତ ଆମେ ତ ଦେଖୁଛୁ। ମେଳା କ୍ୟାମ୍ପସ୍ ପ୍ଲେଗ୍ରାଉଣ୍ଡ, ମେଳା ବଏଜ୍ ହାଇସ୍କୁଲ। ନେଇଯାଆନ୍ତୁ, ଆପଣ ନେଇଯାଆନ୍ତୁ, ଫଟୋଟା ନେଇଯାଆନ୍ତୁ। ତାଙ୍କୁ କୁହନ୍ତୁ, ସେମାନେ ଅର୍ଡର କରନ୍ତୁ, ଆଉ ଏ ତ ଏକ୍ଜିକ୍ୟୁଟିଭ ମାଜିଷ୍ଟ୍ରେଟ୍ ଦିଅନ୍ତୁ, ଆମେ ଯିବୁ, ଆମେ ଏଭିକ୍ସନ କରିବା ତାଙ୍କର ନା, ସେମାନେ କରିବେ। ସେମାନେ ଅର୍ଡର ଦେବେ ଆଉ। ହଁ, ସେମାନେ ଅର୍ଡର ନା, ଅର୍ଡର ଦେବେ ଯେ ନା, ନା, ଏଇଠି ଗୋଟେ ସେମାନଙ୍କର ଭୂମିକା, ପୋଲିସ ବା ବିଭାଗର ଭୂମିକା ବି ଗୁରୁତ୍ୱପୂର୍ଣ୍ଣ। ଆମେ କହିଲେ ଆପଣ କାମ କରିପାରିବେ ନାହିଁ। ନା, ନା, ଆମର ପାର୍ଟ, ଆମର କାମ ଯେତିକି ଆମେ ସେତିକି କରିବୁ। ତାହେଲେ ଆମେ କହିଲେ ଆପଣ ନା, ସେମିତି କହିଦେଲେ ହବ କି? ଆମେ ଲରେ ରହି କରିବୁ ନା ଆଉ। ଲରେ ମାନେ? ହଁ। ଆମେ ତ ଲରେ କହୁଛୁ ଆଜ୍ଞା। ନା, ନା, ନା। ଆମେ ତ ଲରେ କହୁଛୁ, ଆମେ ନିୟମ କହୁଛୁ କି ଆଜ୍ଞା? ନା, ନା, ସେଇଟା ଭାଙ୍ଗିବା ଉଠେଇବା ଦାୟିତ୍ୱ ତାଙ୍କର, ଆମର ନୁହେଁ। ସେମାନେ ଆମକୁ ଆମେ କହୁଛେ ଆଜ୍ଞା, ଆପଣ ଆପଣ କହିଲେ ହବନି, ନାଇଁ, ସେମିତି ହବନି। ରେଭିନ୍ୟୁ ବାଲା ତାକୁ ସବୁ କାଇଁ ରେଭିନ୍ୟୁ ବାଲା ସେମାନେ କାହିଁ କହିବେ? ସେମାନେ କହିବେ ନା, ସେମାନେ ଆମେ ସଫା ରହୁଛୁ ଆଜ୍ଞା, ଆମେ କହିବା। ନାଇଁ, ନା, ସେମିତି ହବ ନା। ଆମେ ସଫା ରହୁଛୁ, ଆପଣ ସଫା ରହୁଛନ୍ତି। ଶୁଣନ୍ତୁ ଆପଣ ସାର୍, ଏଟା ଡ୍ୟୁ ପ୍ରୋସିଜିଅର ଯାଆନ୍ତୁ, ଆପଣ ସବୁ ନା, ନା, ଆମେ ଡ୍ୟୁ ପ୍ରୋସିଜିଅର ଆସୁଛୁ। ହଁ। ଆମର 300 ସିଟେଡ୍ ହାଇସ୍କୁଲ ଭିତରେ ଅଛି, ଆମର ସବୁ ଆଦିବାସୀ ପିଲା ସବୁ ରହିଛନ୍ତି, ସେମାନେ ସଫା ରହୁଛନ୍ତି ପଢିବା ପାଇଁ। ତେଣୁ ସେ ପାଇଁ ଏଇଠି ସବୁ ଗାର୍ଡିଆନ ଅଛନ୍ତି। କେମିତି କମ୍ପ୍ଲେନ୍ ଆପଣଙ୍କୁ ଦରକାର ହେଲା, ଆପଣ ସେଠି କାର୍ଯ୍ୟକାରୀ କରିବେ? ସବ୍ କଲେକ୍ଟର ପାଖକୁ ଯାଆନ୍ତୁ। ବଡ଼ ଆଶ୍ଚର୍ଯ୍ୟ କଥା ଆପଣ କହୁଛନ୍ତି, ସବ୍ କଲେକ୍ଟର, ସବ୍ କଲେକ୍ଟର। କିଏ ଚାର୍ଜ ଥିବେ ନା? ଆପଣ ଇଶାରା କହୁଛନ୍ତି, ସବ୍ କଲେକ୍ଟର କାହିଁ କହୁଛନ୍ତି? ଆମେ ବି ସଫା ରହୁଛୁ, ଆପଣଙ୍କୁ ଧୀରେ କୁହନ୍ତୁ, ଧୀରେ କୁହନ୍ତୁ। ସାର୍, ଧୀରେ କହୁଛନ୍ତି, ସାଉଣ୍ଡ ଅଛି। ମୁଁ ଆପଣଙ୍କୁ ହଁ, ହଉଛନ୍ତି, ମୁଁ ମାନୁଛି। ଯେହେତୁ ଆମ ପିଲାମାନେ ପାଠ ପଢୁଛନ୍ତି ରହିକି, ଆମେ ସଫା ରହୁଛୁ, ଆମେ କହୁଛୁ ଆପଣଙ୍କୁ। ଏଇଟା ଆମର କାମ ନୁହେଁ ଆଜ୍ଞା, ମୁଁ ଆପଣ ତାହେଲେ ଆପଣ କିଛି କରିବେନି, ଆପଣ ବି କିଛି ବି କରିବେନି, କୌଣସି କମ୍ପ୍ଲେନ ରିସିଭ କରିବେନି, କୌଣସି କମ୍ପ୍ଲେନ ରିସିଭ କରିବେନି। ତାହେଲେ ଆମେ ଯୋଉ କମ୍ପ୍ଲେନଟା ଦେଲୁ, ସେ ପ୍ରତି କୌଣସି କମ୍ପ୍ଲେନ ରିସିଭ କରିବେନି। ଏଇଟା ହେଲା କଥା। ଆମେ ସଫର ହଉଛୁ ବୋଲି ଆଜ୍ଞା ଆମେ ଆପଣଙ୍କୁ ଦେଲୁ। ଆପଣ କାର୍ଯ୍ୟକାରୀ, ଆପଣ କହୁଛନ୍ତି ମୁଁ ପାରିବିନି, ଅର୍ଡର କଥା କହୁଛନ୍ତି, ଅର୍ଡର କଥା କହୁଛନ୍ତି ବୋଲି। ତାପରେ ଦେଖିବେ ସେଟା। କଲେକ୍ଟର ଅଲରେଡି ଆମେ ଦେଖା କରୁଛୁ। ଆପଣଙ୍କର ଶୁଣନ୍ତୁ, ରାତି ଚାଲିଗଲା ପରେ ଆପଣ କୁକୁର କଣ ଭୁକିବେ ନା କି? ନା, ନା, ସେମିତି ଆମକୁ ଅର୍ଡର କଲେ ଆମକୁ ନା, ଅର୍ଡର ନୁହେଁ, ଆମର ଅସୁବିଧା ଅଛି କି ଆପଣଙ୍କୁ ଜଣେ ଆପଣ କାର୍ଯ୍ୟକାରୀ କରିବେ ନା କରିବେନି, ସେଇଟା ବି କୁହନ୍ତୁ। ପଚାରନ୍ତୁ ଏଇଠି କେତେ ପିଲାଙ୍କର ଗାର୍ଡିଆନ ଅଛନ୍ତି? ଆପଣ ପଚାରନ୍ତୁ କେତେ ପିଲାଙ୍କର ଗାର୍ଡିଆନ ଅଛନ୍ତି? ଗାର୍ଡିଆନ ଅଛନ୍ତି, ପଚାରନ୍ତୁ। ଏଇଠି ଗାର୍ଡିଆନ ମାନେ ଆମେ ସଫର ହଉଛୁ ବୋଲି ଆମେ ସେଇଟା କରିବୁ। ନା, ଆପଣ କହୁଛନ୍ତି ଇନସିଡେଣ୍ଟାଲ କେସ୍ ହେଲା ପରେ ମୁଁ ଯିବି। ନା, ନା, ସେମିତି କହୁନୁ। ଆଉ ତାହେଲେ କେମିତି କହୁଛନ୍ତି? ଆମର ସବୁ ପିଲାଙ୍କର ଗାର୍ଡିଆନ ମାନେ ସବୁ ଆସିଛନ୍ତି, ପଚାରନ୍ତୁ ଗୋଟେ। ଆମର ଅବଜେକ୍ସନଟା ଆପଣଙ୍କୁ କହିଲେ ଆପଣ ଇଣ୍ଟରଫିୟର କରୁନାହାନ୍ତି। ଇନସିଡେଣ୍ଟାଲ କେସ୍ ପରେ ଯିବେ ଆପଣ। ଆଉ ଖାଲି ଫୁର୍ତ୍ତି କରୁଛନ୍ତି ପିଲା, ପାଠ ପଢା ଜିରୋ। ତେଣୁ ସେଭଳିଆ ଜାଗାରେ ଆପଣମାନେ ଯେହେତୁ ଏନଓସି ପାଇନାହାନ୍ତି, why not ଆପଣମାନେ ସେଟାକୁ କାହିଁ ଷ୍ଟେ କରୁନାହାନ୍ତି ସେଠି? ଆମେ ସଫର ହଉଛୁ ଆଜ୍ଞା। ଆମେ ସଫର ହଉଛୁ। ନା, 8 ତାରିଖ ପାଖକୁ ଏନଓସି ନହେଲେ ଉଠେଇ ଦିଆଯିବ ତାଙ୍କ ଅର୍ଡରରେ। କୋଉ ଦିନ ଏନଓସି ଆସିବ? ଏନଓସି ତ ମିଳିବନି ଆପଣମାନଙ୍କୁ, କିଏ ଦବ? କାହାର ଚାକିରି ପ୍ରତି ଭୟ ନାହିଁ। 8 ତାରିଖ ଦେଖାଯିବ ନା। ଆଜ୍ଞା, 8 ତାରିଖ ପର୍ଯ୍ୟନ୍ତ ଶୁଣନ୍ତୁ ସାର୍, ମୋ କହିବା କଥା 5, 6, 7 ମେଳାଟା ଅଛି। ନା, ନା, ମେଳା କହୁଛି, ଆପଣଙ୍କର ମହୋତ୍ସବଟା ଅଛି। ତାପରେ ଆପଣମାନେ ଷ୍ଟେପ୍ ନେବେ କହୁଛନ୍ତି ତ? ହଁ, ତାପରେ 8 ତାରିଖ ପରେ କଣ ସେ ତ ଯାହା ଅର୍ଡର କରିବେ। ନା, ନା, ସେଠି ପରା ଷ୍ଟଲ୍ ବି ବସିଛି ଆପଣଙ୍କର। Commercial stall. Commercial ବାରମ୍ବାର କହୁଛି, 8 ତାରିଖ ପାଖରୁ ସେମାନେ ଅର୍ଡର ଦେବେ ନ ଦେବେ, ତାଙ୍କୁ ଏନଓସି ସେଟା ତାଙ୍କୁ ଜଣା। ଯଦି ସେମାନେ ତ ଅର୍ଡର କରିବେ ଏଭିକ୍ସନ କର, ପୁଲିସ ଯିବ, ସେମାନେ ରେଭିନ୍ୟୁ ବାଲା ଆସିବେ। ନା, ଏତେ ପର୍ଯ୍ୟନ୍ତ କାହିଁ ଲିଙ୍ଗରିଂ? ସେମାନେ କହିବେ ଆଜ୍ଞା, ଆମେ କହିପାରିବୁନି। ଯେହେତୁ ପୋଲିସ ପ୍ରଶାସନ କହୁଛି, ଆମେ ଭାବୁଛି ବହୁତ ଅନେଷ୍ଟି ଲୋକ ଅଛନ୍ତି ପୋଲିସ ପ୍ରଶାସନ। ଏଟା ଆମର କାମ, କେତେ ଥର କହିବି, ଆମର କାମ ନୁହେଁ, ସେମାନେ ଏଭଳିଆ ଅବହେଳା କରିବ। ତାହେଲେ ଆଇନ କାହା ହାତରେ ଅଛି? ସୁରକ୍ଷା କାହା ହାତରେ ଅଛି? ଏଠି ଶୁଣ। ମୁଁ ଯୋଉଟା ପିଲା ସଫର ହଉଛନ୍ତି, ପିଲାଙ୍କର ଗାର୍ଡିଆନ ମାନେ ସଫର ହଉଛନ୍ତି। ଆମେ ଆମର କିଛି ସମସ୍ୟା ହେଲେ ଆମେ ଆପଣଙ୍କୁ ଜଣେଇବା। ହଁ, ଜଣେଇ, ମୁଁ ରଖିଲି। ଏବେ ଆପଣ ତାକୁ କାର୍ଯ୍ୟକାରୀ କରିବେ ନା ନାହିଁ? ମୁଁ ସବ୍ କଲେକ୍ଟର ତ ଲେଖିବି ଏବେ। ନା, ନା, ଆପଣ କରିବେ ନା ନାହିଁ? ଏଇଥିରେ ସବ୍ କଲେକ୍ଟର ଚିଠି କରିବି ଯେ ଆପଣ ଏକ୍ଜିକ୍ୟୁଟିଭ ମାଜିଷ୍ଟ୍ରେଟ ଦିଅନ୍ତୁ, କ'ଣ କ'ଣ ଆପଣ ଅଛି କ୍ରାଇଟେରିଆ, ବ୍ୟବସ୍ଥା କରନ୍ତୁ ଏ ବିଷୟରେ, ହେଲା। ତାହେଲେ ଆପଣ ଯିବେନି? ଆପଣ ବୁଝିବା ପାଇଁ ଚେଷ୍ଟା କରୁନାହାନ୍ତି, ଯୋଉଟା ଯାହାର କାମ ସେଟା। ବୁଝିଲି ଆଜ୍ଞା, ବୁଝିଲି, ବୁଝିଲି। ତ ଯଦି ଆଜି ଦେଖନ୍ତୁ, ଆଜି ଆପଣ ସିଷ୍ଟମଟା ଅଲଗା ବୋଲି ଆପଣ ଅଲଗା ସିଷ୍ଟମ କହୁଛନ୍ତି, କେତେବେଳେ କରିବେ ସେଟା ଆପଣ? କିଛି ସିଷ୍ଟମ ଅଲଗା, ଯାହା ପ୍ରୋସିଜର ଆମେ ଯିବୁ। ସେଇଟା ତ କହୁଛି, ପ୍ରୋସିଜର ଅଛି ଆପଣଙ୍କ ପାଖରେ, କିନ୍ତୁ ଆପଣମାନେ ତାକୁ ମାନୁନାହାନ୍ତି। ନାଇଁ, ନାଇଁ, ନାଇଁ। ଓବେ ଦ ରୁଲ ମାନିବା ଦରକାର। ସେଠି ଆପଣଙ୍କର ଷ୍ଟେ ହେଇଛି, ଦୀର୍ଘ ଦିନ ଧରିକି ଷ୍ଟେ ହେଇଛି, ସେଠି ମେଳା ମହୋତ୍ସବ କିଛି ହବ ନାହିଁ। ଏପଟେ ସ୍କୁଲ। ଶୁଣନ୍ତୁ ସାର୍, ଆମେ ମହୋତ୍ସବ ପାଇଁ ଆମେ ବି ହାଇକୋର୍ଟ ହେଲାଣି। ସ୍ୱାଗତ କରୁଛୁ ଏବଂ ଯୋଉ ଅର୍ଡର ବି ଦିଆ ହେଇଛି କରିବା ପାଇଁ 3 ଦିନ ପାଇଁ, ତାକୁ ବି ଆମେ ସହମତି କରୁଛୁ। କିନ୍ତୁ ଯୋଉ ମହୋତ୍ସବର ସିଷ୍ଟମ ଯୋଉଟା ରହିଥିବା ଦରକାର ଅଛି, ଯୋଉଟା ଗଭର୍ଣ୍ଣମେଣ୍ଟର ସିଷ୍ଟମ ଯୋଉଟା ଅଛି, ସେଇଟା କରିବେ ସେମାନେ। ତାପରେ ଏଠି ଯେ ବିଜନେସ ପର୍ପଜ ଯୋଉ ସିଷ୍ଟମ ଚାଲିଛି, କମର୍ସିଆଲ ଯୋଉ ଷ୍ଟଲ୍ ଚାଲିଛି, ସେଇଟା ବାବଦରେ ଆମର ପ୍ରୋବ୍ଲେମ ହଉଛି, ଆପଣ ତାକୁ ତୁରନ୍ତ କାର୍ଯ୍ୟକାରୀ କରନ୍ତୁ। ଏତିକି ହେଲା କଥା। ହଁ, ମୁଁ ଆଉ ଯଦି ନ ହେଲେ ଦେଖନ୍ତୁ ସାର୍, ଏତିକି ସାର୍, ଶୁଣନ୍ତୁ ସାର୍, ଆମ କହିବା କଥା ଶୁଣନ୍ତୁ। ଆପଣ ତାପରେ କ'ଣ କରିବେ ନ କରିବେ ସେଥିରେ ଆମେ ସାମ୍ନାସାମ୍ନି ହବା। ଆମର କହିବା କଥା, ଆମେ ଏଠି ସଫର ହଉଛୁ, ଏ ଯୋଉ କମର୍ସିଆଲ ଷ୍ଟଲ୍ ବୋଲି ଆମେ ସଫର ହଉଛୁ। ତେଣୁ ତାଙ୍କୁ କରିବେ। ମହୋତ୍ସବ ସହିତ ଆମର କିଛି ସମ୍ପର୍କ ନାହିଁ ଆଜ୍ଞା, କାରଣ ଗଭର୍ଣ୍ଣମେଣ୍ଟର ସେଟା ଅଭିନବ ଉପାୟ ଜନସାଧାରଣଙ୍କ ପାଇଁ, ସେଟା ଆମେ ସ୍ୱାଗତ କରୁଛୁ। କିନ୍ତୁ ତାର ସୁଯୋଗ ନେଇ ଏଇ ଯୋଉ ଯାଇଛନ୍ତି କେତେଟା ଲୋକ ତା ଭିତରେ, ଏଠି ଗୋଟେ ମେଳା ପୁରେଇଛନ୍ତି, ଷ୍ଟଲ୍ କରିଛନ୍ତି, ଏ ଯୋଉ କମର୍ସିଆଲ ସବୁ ବିଜନେସ୍ ସବୁ ଚଲେଇଛନ୍ତି, ଫୁଟକୁ ଆଜ୍ଞା 500 ଟଙ୍କା ଦେଇ ଯୋଉ ଲୋକମାନଙ୍କ ଠାରୁ ବ୍ୟବସାୟ ଠକି ଠକି ଠକିକିରି ନେଇଛନ୍ତି, ଏଇ ବାବଦରେ ଆମେ କହିବା ପାଇଁ ଆସିଛୁ। ଆଉ ଏଇଟା ଆପଣ ତୁରନ୍ତ କାର୍ଯ୍ୟକାରୀ କରିବେ, ଚିଠି ପାଇଲେ ଆଜ୍ଞା ଆପଣ କାର୍ଯ୍ୟ କରିବେ। ଯଦି ନ କରନ୍ତି ଆମେ ବାଧ୍ୟ ହବୁ, ଆମେ ଯାହା କରିବୁ ଦୋଷ ଦେବୁ। ସେଇଟା ଆମେ ଲେଖି ଦେଇଛୁ ଆଜ୍ଞା। ଆପଣଙ୍କୁ ଜଣେଇଲେ ଆପଣ କ'ଣ କରିବେ ନ କରିବେ ସେଟା ଆମେ ତ ଲିଖିତ ଆକାରରେ ଆପଣଙ୍କୁ ଦେବୁ। ତାପରେ ଆମେ ଯିବୁ। ଆସନ୍ତାକାଲି ଭିତରେ ମୁଁ ସାର୍ କହିଦେଇଗଲି, ମୁଁ ଯେ ପେସା ଡିଷ୍ଟ୍ରିକ୍ଟ କାଉନସିଲ ସେକ୍ରେଟାରୀ, ମନେ ରଖିବେ, ନାଁ ହେଲା ଶ୍ରୀଧର ମୁର୍ମୁ। ତ ମୋର କହିବା କଥା, ଆପଣଙ୍କୁ ଆଜି ଦେଇକି ଗଲେ, ଯଦି କାଲି ଭିତରେ ନ ହୁଏ, ଯାହା କରିବା କଥା ଆମେ କରିବା, ସେଥିରେ ସାମ୍ନାସାମ୍ନି ହବା। ଏଇଟା ହଉଛି ଆମର ଫାଇନାଲ। ସେଟା ଆପଣ କରିବେ, ଆମେ କ'ଣ କରିପାରିବୁ? ଆପଣ କ'ଣ କରିବେ ନ କରିବେ? ମୁଁ ତ କହୁଛି ଆମେ ଆମେ ସେଟା ଦେଖାଯିବ। ଠିକ ଅଛି, ସେଟା ଆପଣ ଆମେ କହିଛୁ, ସେଟା ଦେଖାଯିବ। ଆପଣ ବି ବର୍ତ୍ତମାନ ଆପଣ ଏମିତି ଠିଆ ହେଇ କହିବେ, ମୁଁ କିଛି କରିପାରିବିନି, ଆପଣଙ୍କୁ ଚାପୁଡ଼ା ମାରିଲେ ବି ଆପଣ ମୁଁ କିଛି କହିପାରିବିନି। ଯେତେବେଳେ କିଛି ନ କହିପାରିବେ, ଆପଣ ଯେତେବେଳେ ସାମ୍ନାସାମ୍ନି ହେବ, ଯେତେବେଳେ ଜାଣିବେ, ଚାପୁଡ଼ା ମାରିଲେ ବି ଆପଣ କହିବେ, ଜାଣିବେ, ସାମ୍ନାସାମ୍ନି ଜାଣିବେ ଆପଣ। ଗୋଟେ ଜନସାଧାରଣଙ୍କ ସୁରକ୍ଷାରେ ଆପଣମାନେ ଅଛନ୍ତି, ଆମେ କହୁଛୁ। ଯାହାର କାମ ତାକୁ କରିବାକୁ ଆମେ ଆଜ୍ଞା କହିଲେ, ଆମେ ପୁଲିସକୁ କହିବୁ ଆଜ୍ଞା। ପୁଲିସକୁ କହିବୁ ଆଜ୍ଞା। କାମ ଯୋଉଟା ଯଦି ସାର୍ ଆପଣ ପୁଲିସର କାମ ନୁହେଁ। ଶୁଣ, ଯଦି ସାର୍ ମାନେ ସାହସ କରିପାରନ୍ତି, ଆମେ ଯିବୁ ସାଥିରେ, ଏଭିକ୍ସନ କରୁ। ଚାଲନ୍ତୁ। ଏଭିକ୍ସନ କାମ ମୋର ନୁହେଁ। ନା, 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 ଏଭିକ୍ସନ କଥା ଅଲଗା ପଡ଼ିଛି। ଆମେ ପ୍ରଭାବିତ ସବୁ କିଛି। ସେ କହିଲା, ମୁଁ ଦେଇପାରିବିନି ଏ ମହୋତ୍ସବ ପାଇଁ। ନାଇଁ, ମହୋତ୍ସବ ପାଇଁ ଦେବି, କିନ୍ତୁ ସେ ମେଳା ପାଇଁ ଦେବି ନାହିଁ। ଭାଙ୍ଗିବା ଦାୟିତ୍ୱ ତାର। ଆପଣମାନେ ଗଲେ ସିନା, ଆପଣ ତ ଯାଉନାହାନ୍ତି ସେଠି। ଆମେ ଖବର ଶୁଣ, ଶୁଣ, ଏଇଟା ସାର୍ ଆପଣ ଫାଇନାଲ କରନ୍ତୁ, ଆମର ଫାଇନାଲ ଆପଣଙ୍କ ତରଫରୁ କ'ଣ ଫାଇନାଲ କଲେ ଆପଣ ଚିନ୍ତା କରିବେ। ଆମେ ଦେଇକିରି ଗଲୁ ଆଜ୍ଞା, ଆମେ ପ୍ରଭାବିତ ହଉଛୁ, ଆମେ ଅଶାନ୍ତି ହଉଛୁ, ଏଠି ବିଶୃଙ୍ଖଳା ହଉଛୁ, ସେଥିପାଇଁ ଆପଣ ଏହାକୁ ତୁରନ୍ତ କାର୍ଯ୍ୟକାରୀ କରିବା ପାଇଁ ଆମେ ଲେଖିଦେଲୁ, ଫେସ୍ ଟୁ ଫେସ୍ ଦେଲୁ। ତେଣୁ ତୁରନ୍ତ କାଲି, ମାନେ କାଲିରୁ ଯେମିତି ଆସନ୍ତା କାଲି ଯଦି ସେ ଜିନିଷ ନଥିବ, ଆଉ ଯଦି ଥିବ, ତାହେଲେ ଆମେ ବି ନବା କଥା ଆମେ ବି ନବା। ଆପଣଙ୍କ ପ୍ରତି ଆମେ ନବା। ଏଇଟା ଆଜ୍ଞା ଫାଇନାଲ କଥା। ସେତେବେଳେ ଆଜ୍ଞା କିଛି କହିବେନି। ନିଅନ୍ତୁ ନୁହେଁ, ଆପଣ ସେ କଥା କହିବେନି, କାରଣ ଆପଣ କରିବେନି। ଆପଣ ଜନର ସୁରକ୍ଷା, ଆପଣ ଶାନ୍ତି ଶୃଙ୍ଖଳାକୁ ରକ୍ଷା କରିବା ଦାୟିତ୍ୱ ହେଉଛି ଆପଣଙ୍କର। ସେତେବେଳେ ଯିବେନି ସେଠିକି। ଠିକ ଅଛି। କେ ଏଠି ବି ଯିବେନି, କେ ଏଠି ବି ଥିବେନି। ହଉ, ଠିକ, ଯଦି ଗଲେ ସେତେବେଳେ ଦେଖାଯିବ କ'ଣ? ଏଇଟା ହେଲା ସାର୍ କଥା। ଆପଣ କହୁଛନ୍ତି ସେ ଅର୍ଡର କରିବେ, ଅର୍ଡର କରିବେ, କଣ ଅର୍ଡର କରିବେ? ଆମେ ସଫା ରହୁଛୁ, ଆମେ ଆପଣଙ୍କୁ ଜଣେଇଲେ ଆପଣ କମ ସେ କମ ସେଟା କରିବା ଦରକାର ଅଛି। ନା, ଗୋଟେ ଏତଲା ଯଦି ଆମେ ଦବା, ଗୋଟେ ଏତଲା ଦବା, ସେ ଅସୁବିଧା ନାହିଁ। ନା, ଏଥର ଗିରଫ କରିବିନି ମାନେ ମୁଁ କହିନି, ସେଇଟା ତ କଥା ହବ। ସେଇଟା ତ କଥା ହବ। ସେତେବେଳେ କୌଣସି ରିସିଭ କରିବେ, ଗିରଫ କରିବେ କି ନାହିଁ? ରିସିଭ କରିଛନ୍ତି ସେତେବେଳେ କଣ ପଦକ୍ଷେପ ନେବା ଆପଣମାନେ ଆମକୁ ଜାଣିବେ ସେତେବେଳେ। ଏଇଟା ତେଣୁ ଆପଣମାନଙ୍କୁ ଆମେ ମାନେ ନେହୁରା ହଉଛେ, ଆପଣ ପ୍ରଶାସନ, ଆପଣ ଆଇନ ରକ୍ଷକ, ଆଇନ ପୋଷାକ ଆପଣମାନେ ପିନ୍ଧିଛନ୍ତି। ଏଇଟା ଆମେ ସଫା ରହୁଛୁ, ଟୋଟାଲ ମୟୂରଭଞ୍ଜ ସଫା ରହୁଛୁ ଆଜ୍ଞା। ଏଇଟା ଚିନ୍ତା କରିକି ଆମେ ଦେଇଛୁ। ସେଥିପାଇଁ ଏତେ ଲୋକ ଆଜି କାହିଁକି ଆସିଛନ୍ତି? ସାହାଯ୍ୟ କରିବା ପାଇଁ ଲୋକମାନେ ଆସିଛନ୍ତି, ଜନସାଧାରଣଙ୍କୁ ସାହାଯ୍ୟ କରିବା ପାଇଁ ଲୋକ ଆସିଛନ୍ତି। ଆପଣ ଯଦି ତାକୁ ଯଦି ନିଜ ଅକ୍ତିଆର ଭିତରକୁ ନ ନେବେ, ତା ଦଲାଲ ମାଧ୍ୟମରେ ପଡ଼ିକିରି ଆପଣ ଯଦି କରିବେ କି କାହାର ପଇସା ଧରିକି ଯଦି ଆପଣ ଖାଉଛନ୍ତି ବୋଲି ଆପଣ ସେଟା କାମ କରିବେ ମନା କରୁଛନ୍ତି, ସେଟା ଆପଣ ସେତେବେଳେ ଜାଣିବେ। ଏଇଟା ବି ଫାଇନାଲ ଆମ ତରଫରୁ। ଆମେ କହୁନି ଆପଣ ଲାଞ୍ଚ ନେଇଛନ୍ତି ବୋଲି କରୁନାହାନ୍ତି, ସେ କଥା ମୁଁ କହିପାରିବିନି, ଆପଣଙ୍କୁ ବି କହିବାନି ଆମେ। କିନ୍ତୁ ଏତିକି ଆମେ କହିବା, ଯେତିକି ଆମର ଦରକାର ସେତିକି ଆପଣ କାର୍ଯ୍ୟ କରିବେ। ଆଉ ଯଦି ନ କଲେ ଆମେ ବାଧ୍ୟ ହବୁ କ'ଣ ଗୋଟେ କରିବା ପାଇଁ। ଏଇଟା ସାର୍ ଫାଇନାଲ। ଆରେ, ରିସିଭ୍ କରିବେ ସାର୍। ସାର୍, ଏଇଟା ଗୋଟେ ରିସିଭ୍ ଫର୍ମ ଦଉ। ନାଇଁ, ଯେ ଗୋଟେ କଥା ହଉଛି, ଆଜି ଜଣେ ଏତଲା ଦବ, ତାଙ୍କୁ କଥା ଏଠି ଚାଲିବନି ପରା କହିନି। ଏଠି ଜନସାଧାରଣ କଥା ସବୁ ଚାଲିବ। ନା, ଜନସାଧାରଣ ବି ଚାଲିବନି, ଏକଲାର ବି ଚାଲିବନି, କାହାର ଚାଲିବନି ଏଠି। ହଉ, ଠିକ ଅଛି, ଅନ୍ the ସ୍ପଟରେ ଦେଖାଯିବ। ଅନ୍ the spot ଯେତେବେଳେ କାଲି କିଛି ନ ହେଇଥିବ, ସେତେବେଳେ ଦେଇକି କଥାବାର୍ତ୍ତା ହବ। ଆଉ କିଏ, ଏହା ପାଇଁ କିଏ ଏତଲା ଦେଇକି ଆସୁଛି? ଏତଲା ଦେବା ପାଇଁ କିଏ ଫେରି ଚାଲ। ଏତଲା ଦବ, ତାକୁ ଯଦି ଟାଣିଛ ନା, ଆମେ ଟାଣିବୁ ତାପରେ।